ဢေႃႈ ဝႃႈတီႈလီယွႆႈ ပိူၼ်ႈႁဵတ်းၸွႆႈၸဵတ်းလူၵ်ႈပိၼ်ႇသဝ်းဢိူၺ်း ၶႃႈၵဝ်ၽဵၵ်ႈမႃးထိုင်ပၢင်လူင် ဝၼ်းၼႆႉမႃးၵျႃႉ ပိူၼ်ႈတူႈမဝ်းသဝ်း ႁၢင်ႈတႃႇပွႆႇႁူင်းလူသွၼ်ၼမ် ၵေႃႈယူႇဝႅၼ်ႁူဝ်ၸႂ် ၽုင်သုင်ၸွႆႈမႃးၼႃႈ မေႃၽႃႉၸိတ်ႉလီ သုရႃႇသုတီႇ သွၼ်ပႆၵၢင်ဝၢင်း တွမ်ဢိူၺ်း တွမ်ၼႃႈ။ မႂ်ႇသုင်ပီႈၼွင်ႉတႆးႁဝ်း ယူႇသဝ်းတီႈၼမ်ႉသၢႆး၊ မႂ်ႇသုင်ပီႈၼွင်ႉပၼ်ႁႅင်း တူၺ်းငဝ်းႁၢင်ႈသဵင်လႅင်း သၢႆၾႃႉလႄႇဝၢၼ်ႈလၢဝ်းမိူင်းၼႆႉၵူႈၵေႃႉ ႁႂ်ႈတူဝ်ၸႂ်ၵတ်းယဵၼ်သေၵမ်း။ ၶၢဝ်းတၢင်းပွႆးသွၼ်းၼမ်ႉသၢင်း ၵႅၼ်ႇပီႈၼွင်ႉတႆးႁဝ်း ယူႇသဝ်းၼမ်ႉသၢႆး ဢရူႇၼႃႇၶျႃႇ ၼႂ်းမိူင်းဢိၼ်းတီးယႃး မၢႆ 2 ၼႆႉ သႂ်ႇၸိုဝ်ႈဝႃႈ တႆးႁူပ်ႉထူပ်းၵၼ်ၼႆယူႇ။ ၸူဝ်ႈပႆႇၵႂႃႇႁူပ်ႉထူပ်းၵၼ်ၼၼ်ႉ လႅင်းသၢႆၾႃႉ ထၢႆႇၼႄၽၢင်ႁၢင်ႈ ၵွင်းမူးၶမ်း ၽြႃးလူင် ပုင်းသွၼ်းလႄႈ တၢင်းႁၢင်ႈလီၽၢင်ႁၢင်ႈ ၵွင်းမူးၶမ်းၼၼ်ႉ ႁႂ်ႈပီႈၼွင်ႉႁဝ်း ပေႃးလႆႈဝႆႈၸွမ်း လႆႈႁၼ်ၸွမ်းၶႃႈၼေႃႈ။ မိူဝ်ႈဢွၼ်တၢင်းတႄႉ လႆႈႁၼ်ၼႂ်းၽဵင်းၵႂၢမ်း ပီႈၼွင်ႉတႆးၶမ်းတီႈလူင် ထၢႆႇဝႆႉလႄႈ ယၢမ်ႈလႆႈငိၼ်းၶၢဝ်ႇ လႆႈႁၼ်ၶႅပ်းႁၢင်ႈ ၸဝ်ႈသြႃႇသုၶမ်းႁဝ်း ၸိူဝ်းၼၼ်ႉၵူၺ်း။ ယၢမ်းမိူဝ်ႈလဵဝ် လႅင်းသၢႆၾႃႉ လႆႈမႃးလူႇမႃးဝႆႈ လႆႈမႃးႁၼ်သိုဝ်ႈၼႃႈတၼ်းတႃယဝ်ႉလႄႈ ပဵၼ်ဢၼ်ပီႇတိ လႆႈၸႂ်သိူဝ်းတႄႉတႄႉၶႃႈယဝ်ႉ။ ၼႆႉၵေႃႈ ၸူမ်းသိူဝ်းၶွပ်ႈၸႂ်ထိုင် ၼႃႇယၵလူင်ႁဝ်း ပေႃႈလုင်းၸဝ်ႈၼွႆႉတၢၼ်းၸဵင်ႇလႄႈ ႁူဝ်ပဝ်ႈလူင်ႁဝ်း ပီႈၸၢႆးယီႈၵျေႃႇ တႄႉတႄႉဝႃႈဝႃႈယဝ်ႉၼႆ ယွၼ်းလၢတ်ႈထႅင်ႈသေၵမ်းၶႃႈၼေႃႈ။ ဢေႃႈၶႃႈ ၵွင်းမူးၶမ်းလႄႈ ၽြႃးလူင်ၼမ်ႉသၢႆး ဢရူႇၼႃႇၶျႃႇၼႆႉ ပဵၼ်ဢၼ်သပၢႆႇတႄႉတႄႉဝႃႈဝႃႈသေ ပေႃးလႆႈမႃးႁၼ်ယဝ်ႉ ပဵၼ်ဢၼ်လႆႈၸႂ်ၵတ်းယဵၼ်ၵႂႃႇတႄႉတႄႉဝႃႈဝႃႈ။ လႆႈႁၼ်ၵွင်းမူးၶမ်းလႄႈ ႁုၼ်ႇႁၢင်ႈၽြႃးပဵၼ်ၸဝ်ႈ သီၶမ်းပေႃးႁိူဝ်ႈဝႆႉသေဢမ်ႇၵႃး လႆႈႁၼ်ပႃးၵုင်းသွၼ်းလႄႈ ဝတ်ႉၵျွင်းၼႂ်းသူၼ်သိူဝ်းလူင်ၼၼ်ႉ ပဵၼ်ဢၼ်ၶိုၵ်ႉၶႅမ်ႉတႄႉတႄႉ။ တေလႆႈဝႃႈ ၸဝ်ႈသြႃႇၵွၼ်းၵျွင်း ၶတ်းၸႂ်ႁဵတ်းသၢင်ႈၵၢၼ်သႃႇသၼႃႇသေဢမ်ႇၵႃး ၽြႃးတၵႃႇၶဝ်ၵေႃႈ ၽွမ်ႉၵၼ်လူႇယႂ်ႇတၢၼ်းလူင်လႄႈ ယွင်ႈယေႃးဢဝ်ၵုင်ႇမုၼ် ႁွမ်းမိုဝ်းဝႆႈသႃယူႇၶႃႈဢေႃႈ။ ယၢမ်းမိူဝ်ႈလဵဝ် လႅင်းသၢႆၾႃႉ တေၵႂႃႇလဵပ်ႈတူၺ်း ၼႂ်းဝၢင်းၵျွင်း ၵွင်းမူးၶမ်းထႅင်ႈၵွၼ်ႇၶႃႈ။ ၶႅမ်ႉတႄႉၶႅမ်ႉဝႃႈ သပၢႆႇတႄႉသပၢႆႇဝႃႈၶႃႈၼေႃႈ။ လႆႈမႃးႁၼ်ႁဵတ်းလူႇဝႆႉ ၵွင်းမူးသၢႆး ၾိင်ႈထုင်းတႆးႁဝ်း ၸႅတ်ႈၸႅတ်ႈၼၼ်ႉလႄႈ ပဵၼ်ဢၼ်ၼပ်ႉယမ်ပီႈၼွင်ႉတႆးၶမ်းတီႈလူင်ႁဝ်း ယူႇသဝ်းတီႈၼမ်ႉသၢႆးၼႆႉ တႄႉတႄႉဝႃႈဝႃႈၶႃႈယဝ်ႉ။ ၽွမ်ႉၵၼ်ထိင်းသိမ်း ၾိင်ႈထုင်းသႃႇသၼႃႇတႆးႁဝ်း တႄႉတႄႉၶႃႈယဝ်ႉ။ ငိုၼ်းႁႃႁူဝ်ပီၸမ်မႃးယဝ်ႉ ႁူဝ်ၸႂ်ႁဝ်းႁႃမူၼ်ႈသိူဝ်းပဵဝ်ႇ။ ငိုၼ်းႁႃႁူဝ်ပီၸမ်မႃးယဝ်ႉ ႁူဝ်ၸႂ်ႁဝ်းႁႃမူၼ်ႈသိူဝ်းပဵဝ်ႇ။ မွၵ်ႇႁၢင်ႈၵႃႈၸမ်ၵႃႈၵေႃႈ မွၵ်ႇမႃးယဝ်ႉ။ ၵူၼ်းမႂ်ႇၼုင်ႈထိူၼ်းၽူင်းလီၶဵဝ် မွၵ်ႇႁၢင်ႈၵႃႈၸမ်ၵႃႈၵေႃႈ မွၵ်ႇမႃးယဝ်ႉ။ ၵူၼ်းမႂ်ႇၼုင်ႈထိူၼ်းၽူင်းလီၶဵဝ် ၵွႆးၼမ်သၢင်ႇၵႅၼ်ႇထိုင်မႃးယဝ်ႉဢိူၺ်း ၵွႆးၼမ်သၢင်ႇၵႅၼ်ႇမႃးယဝ်ႉဢိူၺ်း ၵွႆးၼမ်သၢင်ႇၵႅၼ်ႇထိုင်မႃးယဝ်ႉဢိူၺ်း ၵွႆးၼမ်သၢင်ႇၵႅၼ်ႇၶဝ်ဢိူၺ်း။ ပီႈၼွင်ႉၶိူဝ်းတႆးမိူင်းၵႆတင်းလၢႆၶဝ်ဢိူၺ်း ႁႂ်ႈလႆႈမႃးႁူပ်ႉႁၼ်ၵၼ်ပွႆးသၢင်ႇၵႅၼ်ႇ ဝဵင်းၼမ်ႉသၢႆးမႆႈ ဝဵင်းၼမ်ႉသၢႆးမႆႈ ပီႈၼွင်ႉၶိူဝ်းတႆးမိူင်းၵႆတင်းလၢႆၶဝ်ဢိူၺ်း ႁႂ်ႈလႆႈမႃးႁူပ်ႉႁၼ်ၵၼ်ပွႆးသၢင်ႇၵႅၼ်ႇ ဝဵင်းၼမ်ႉသၢႆးမႆႈ ဝဵင်းၼမ်ႉသၢႆးမႆႈ ၽႂ်ပီႈယႃႇဢၢႆ ၽႂ်ပီႈယႃႇၵူဝ် မဝ်မဝ်သဝ်းသဝ်း ႁူမ်ႈၵၼ်ယွပ်းၵႃႈဢိူၺ်း တဵဝ်းတဵဝ်းမႃးမူၼ်ႈ ဢဝ်ႁူဝ်ဢဝ်ႁၢင်ႈ မဝ်သဝ်းတႆးႁဝ်း ဢဝ်ၸေးၽေးလူင်မိူင်းတင်ႈထဝ်ႈ မဝ်သဝ်းတႆးႁဝ်း ဢဝ်ၸေးၽေးလူင်မိူင်းတင်ႈထဝ်ႈ ႁူတ်းလႃႈႁူတ်း ဢဝ်တင်ႈၼမ်သႅၼ်ၵတ်းၸဵတ်းၸဵတ်း ၽုင်မဝ်ၽုင်သဝ်းသၼ်ႇလဵတ်းလဵတ်း ၵတ်းၸဵတ်းၸဵတ်း။ သၼ်ႇလဵတ်ႈလဵတ်ႈ ႁူတ်းၼမ်ႉၽဝ်းၵၼ်ၵတ်းၸဵတ်းၸဵတ်း မဝ်မဝ်သဝ်သဝ် သၼ်ႇလဵတ်ႈလဵတ်ႈ ၵတ်းၸဵတ်းၸဵတ်း သၼ်ႇလဵတ်ႈလဵတ်ႈ ပွႆးၼမ်ႉသၢႆၵႅၼ်ႇတႆးႁဝ်းသႃႇ ႁူတ်းၵၼ်လႃႈ။ ထွမ်ႇသဵင်ၵႂၢမ်းပီႈၼွင်ႉတႆးၶမ်းတီႈလူင်ႁဝ်း ႁွင်ႉဝႆႉၼႆႉ ပဵၼ်ဢၼ်လႆႈၵျေႃႇ ၶႂ်ႈတူပ်းမိုဝ်းၸွမ်း ၶႂ်ႈၵႃႈၸွမ်းၵမ်းလဵဝ်ယဝ်ႉၶႃႈၼႆ။ လႅင်းသၢႆၾႃႉ ဢႅဝ်ႇလႄႇလဵပ်ႈၼႂ်းဝၢင်းႁူင်းသဝ်းသေ ႁၼ်ၵူၺ်ယုၵ်ႉယၵ်ႉႁဵတ်းဝႆႉ ႁၢင်ႈမႃၼင်ႈငွမ်ႈယူႇ ယွၼ်ႉလၢၵ်ႇလၢႆးလႄႈထၢႆႇဝႆႉ ပေႃးလႄႇၵၢင်ၶမ်ႈၵၢင်ၶိုၼ်းပႄႇ ထၢင်ႇဝႃႈပဵၼ်သင်သင် ၼင်ႈဝႆႉတုၵ်းသုၵ်းသေ တေတူၵ်းၸႂ်ၵႂႃႇယဝ်ႉၼေႃႈ။ တူၼ်ႈမႆႉလူင်သွင်ၶႃၼႆႉၵေႃႈ လၢၵ်ႇလၢႆးတႄႉတႄႉၶႃႈယဝ်ႉ။ တီႈတၢင်းၶဝ်ႈၽၵ်းတူၵွင်ႉမူးၶမ်းၼၼ်ႉ မီးဝႆႉႁၢၼ်ႉၶၢႆၵေႃႇၾီႇ ၶူဝ်းတႆး တၢင်းၵိၼ်တႆးလႄႈ ယွၼ်းထၢႆႇဝႆႉတီႈမၢႆတွင်းယူႇဢေႃႈ။ ဝၼ်းမိူဝ်ႈၼႆႉ 13 ဝၼ်း 4 လိူၼ် 2026 မႅၼ်ႈဝၼ်းၸၼ် ၶၢဝ်းယၢမ်းဝၢႆးဝၼ်းၼၼ်ႉ တေႁဵတ်းပၢင်ၵိၼ်ၶဝ်ႈသုမ်လီ တႆးႁူပ်ႉထူပ်းၵၼ်ယူႇဢေႃႈ။ ပီႈၼွင်ႉတႆးၶမ်းတီႈလူင် မိူင်းပူႇတႂ်း ဢမ်ႇၼၼ် မိူင်းပူႇထဝ်ႈ ဢမ်ႇၼၼ် ပူႇတႃႇဢူဝ်ႇ ၼမ်ႉတီး မိူင်းၶွမ်း တၼၢႆးလႄႈ ပီႈၼွင်ႉတႆးယူၼ်း ဢၼ်လုၵ်ႉတီႈဝဵင်းသႃႇရပူႇရီႇ ၸိုင်ႈထႆး ပီႈၼွင်ႉတႆးၶမ်းတီႈလူင်ႁဝ်း ၼမ်ႉသၢႆး မိူၼ်ၼင်ႇႁဝ်းပီႈၼွင်ႉတႆးမိူင်းတႆး ပီႈၼွင်ႉတႆးယူႇၼႂ်းမိူင်းႁူမ်ႈတုမ် တေႁူပ်ႉထူပ်းတူင်ႉတၵ်ႉ ၵပ်းသိုပ်ႇမိုတ်ႈၵိုဝ်းၸမ်ၸႂ်ၵၼ်သေ တေၵိၼ်ၶဝ်ႈႁူမ်ႈမူႇ ၵိၼ်ၶဝ်ႈၶမ်ႈၸွမ်းၵၼ်ယူႇဢေႃႈ။ ဢၼ်ပီႈၼွင်ႉႁဝ်းၶဝ်လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ပီႈၼွင်ႉတႆးၶွမ်းၶႃႈဢေႃႈ။ ၼႆႉပဵၼ်ပီႈၼွင်ႉမိူင်းပူႇတႂ်း ပီႈၼွင်ႉၼမ်ႉတီး ၼွင်ႉၸၢႆးႁဝ်း ၸဝ်ႈၼွႆႉၶုၼ်ၵျေႃႇ ၸုမ်းပီႈၼွင်ႉတႆးမိူင်းပူႇတႂ်း ၼႆႉပဵၼ်ပီႈၼွင်ႉတႆးယူၼ်း တႆးလၢဝ်း လုၵ်ႉတီႈၸိုင်ႈထႆးမႃး။ ၼွင်ႉၸၢႆးဢၼ်ယုမ်ႉယူႇၼႆႉ ပဵၼ်ၸဝ်ႈၶွင်ႁူင်းသဝ်းၶမ်းၸူႉၵူဝ်ႇ။ ၼႆႉပဵၼ်ၸဝ်ႈၼွႆႉၾႃႉၼိူဝ် ယၢမ်ႈတွၼ်ႈယႃႈယႃ ၶျီးပတီး လႅင်းသၢႆၾႃႉ ပဵၼ်ဢၼ်ၸူမ်းတႄႉတႄႉ။ ၸဝ်ႈၼွႆႉမၢၼ်းပႅင်ႇ ပီႈၼွင်ႉတႆးၶွမ်း ၸဝ်ႈၼွႆႉၸၢၼ်ႇဢွင်ႇ ႁူဝ်ပဝ်ႈလူင် ပီႈၸၢႆးယီႈၵျေႃႇ လႄႈ ပီႈၸၢႆးၶိူဝ်းလဵဝ်။ ၼႆႉပဵၼ်တႆးၵေႃႉလႅင်းသၢႆၾႃႉ ၸိုဝ်ႈႁွင်ႉၸဝ်ႈၼွႆႉၶုၼ်လႅင် မိုတ်ႈၵိုဝ်းၵၼ် ၸဵမ်မိူဝ်ႈယူႇၼိူဝ်လွႆမိူင်းသူႈ။ ၼႆႉတႄႉပဵၼ်ၶူးသွၼ်တၢင်းၵႃႈ ၸဝ်ႈပၢႆးမွၼ်း ဢႃႇၸၢၼ်ႇလူင် ပီႈၼွင်ႉတႆးယူၼ်း။ ႁဝ်းၶိူဝ်းၽၼ်းတႆး ႁူပ်ႉထူပ်းၵၼ်ၼႆႉ ႁႂ်ႈမႃးၶႃႈဢေႃႈ သေ သူၵေႃႈ တီႈၵၢပ်ႈသူပ်းၼႆႉ သႃႇထု မႂ်ႇသုင်ၶႃႈ။ သႃႇထု ႁူမ်ၸူမ်းၽိတ်းလႄႈၶႃႈ ပီႈၼွင်ႉတႆး ႁူပ်ႉထူပ်းၵၼ် ပီႈၼွင်ႉတႆးႁၼ်ၵၼ်ၼႆႉ ၸူမ်းၶႃႈ။ ပီႈၼွင်ႉႁဝ်းၸဝ်ႈတႆး လႆႈမႃးႁူပ်ႉထူပ်းၵၼ် ၸၢတ်ႈတႆးလႆႈႁၵ်ႉ မိူင်းတႆး ႁႂ်ႈမႃးမီးၶိုၼ်ႈယႂ်ႇ ႁႂ်ႈလႆႈၵူၼ်းမႃး ဝၼ်းၼႆႉပဵၼ်ဝၼ်းယႂ်ႇ သင်ၶႂ်ႈႁဝ်းၸၢတ်ႈတႆး ႁႂ်ႈမႃးၸူမ်းၶိုၼ်ႈယႂ်ႇ ၶေႃသိူဝ်းၸႂ်ပီႈၼွင်ႉတႆး ယႃႇဝႆႉၸႂ်ႁႂ်ႈတႆးႁၢႆၼၢႆ ၶိူဝ်းတႆးပီႈၼွင်ႉႁဝ်း ၸၢတ်ႈတႆး ပီႈႁဵတ်းႁႂ်ႈၸႂ်တႆးပဵၼ်တႆး ပီႈႁဵတ်းႁႂ်ႈၸႂ်တႆးပဵၼ်တႆး ဝၼ်းၼႆႉ ၵၼ်ယႂ်ႇႁိုဝ်လၢႆပီယဝ်ႉ။ ၽူႈတီႈလႂ်လႄႈလႂ်ၵေႃႈ ၽိူဝ်ႇတႆးႁဝ်း မႆႈႁၢၵ်ႈၵၼ်ႁူမ်ႈၵၼ်ၶႃႈ။ မႂ်ႇသုင်ၶႃႈ။ တႃႇမိူင်းဢူၺ်းလူၺ်းၶႃႈ။ တႃႇမိူင်းဢူၺ်းၸွမ်းလူၺ်း။ သႃႇထု မႂ်ႇသုင်ၶႃႈ ၼႃႇယုၵ်ႉ တုၵ်ႉၵုၵ်ႉ။ ၼႃႇယၵလူင်ႁဝ်း ပေႃႈလုင်းၸဝ်ႈၼွႆႉ တၢၼ်းသဵင် မေႃလၢတ်ႈၶေႃႈၵႂၢမ်းသေ ၵပ်းသိုပ်ႇပၼ်ၸုမ်းႁဝ်း 12 ၵေႃႉၼၼ်ႉယူႇ။ မႂ်းၵႃႈလၢမ်းမႂ်းႁဝ်း ၸွမ်းတႂ်ႈဝႃႈမုၼ်ၵၼ်ၼႆႉ ဢၼ်တၢင်းၼႆႉ မႃးၶႃႈဢေႃႈ။ မႂ်းၵေႃႈ ၵေႃႈၶၢႆဢႃႈ ၼႄႇ တၢင်ႇပႃႇ ၶမ်ႈတီႈမူႇလႃႈ တၢင်ႇၵၼ်သူၼႃႈၼႆႉ ဢၼ်လိူင်ႈယၢင်ႇၵႆ ဢၼ်ၶဝ်ႁၢင်ႈၼႆႉ တေႃႇၵႄႈၼႆႉ ပုင်ႇၵီႇ ပုင်ႇမီး ၼၼ်ႉၶႂ်ႈႁႃၵေႃႈ ၵႆႉသၢင်ႇၵႄႈလဵင်ႉယဝ်ႉ ဢၼ်ႁွင်ႇ ၶမ်ႈတီႈဢွၼ်ၼႃႇ ႁွင်ႇၼေႃႈ ဢၼ်ယိူဝ်းၼႃႇ ပၢင်ႇသၢင်ႇ ဢဝ်ပၢင်ႇသၢင်ႇ ပၢင်ႇၵေႃႈၼႃႇ ဢဝ်ယိူဝ်းပိူၼ်ႈမႃး မၼ်းၼႆႉ လႆႈသိုဝ်ႉသိုဝ်ႉ ယင်းၵႄႈၵူဝ်ၸဝ်ႈဝႆႉ ၸိူင်ႉၼႆ ၸိူင်ႉၼႆမႃး မိူင်းၶွင်ႇမၼ်းၵေႃႈ ႁွင်ႇ ဢွၼ်ၵေႃႈၸႂ်ႉသွင်ၵူဝ်ႇ ယိင်းသွင်ၵူဝ်ႇ ၵူႈတၢင်းပႆႇၵႄႈ ဢၼ်ၵႄႈ တေႃႇဢွၼ်မၼ်း ၵူဝ်ၸဝ်ႈ တီႈၶဝ်ဝႆႉမႃး မၼ်းၸိူင်ႉၼၼ် ၶဝ်မႃးဢဝ်ၼမ်ႉသၢႆး ပႅတ်ႈၵူဝ်ႇ ဢဝ်မႃး ၼႆၶႃႈ ထၢင်ႇႁႂ်ႈ ဢၼ်ၵႆႉ ၶဝ်ၵႄႈၼႆႉ ငဝ်ႈယဝ်ႉ ၵူၼ်းလႆႈ ၽွင်ႈသဝ်းၼင်ႇလူၺ်ႈယူႇ ၼင်ႇၶိင်းဝူၺ်းၼႃႇ ၶဝ်ၵႄႈ ငဝ်ႈသႃႇ မၼ်းၸဝ်ႈၵႄႈ ၸၢႆးၶိူဝ်းလဵဝ် တႆးပၢႆးၸၢၼ်း ဢၼ်ႁဝ်းမႆႈ တၢင်ႇၵိၼ်ၵိၼ်ၼႆႉ ဝႃႈမၼ်းသႂ်ႇႁဵတ်းမၢၼ်ႈ ဢၼ်ၵႄႈမၼ်းယႃႇ ၸိုဝ်ႈမၼ်းယႃႇ ၸၢႆးၶိူဝ်းလႅင်းမၼ်း ဢၼ်သၢမ်မၼ်းမႆႈႁွင်ႇၵႄႈ မိူဝ်ႈၵႃႈၸိုင်ႈဢဝ်ပုင်ႇမႃးလီႇ ၸိုဝ်ႈမၼ်းမႆႈႁွင်ႇမႃး လႅင်းသၢႆၽႃႇၼၼ်ႉၵေႃႈဝႃႈ ၸၢႆးလၢတ်ႈၼၼ်ႉၵေႃႈဝႃႈ မၼ်းတေႃႇဝႃႈၸၢင်ႈမၼ်းသႃႇ ၼႃႇမေႃႇၶမ်းဢေႇ မၼ်းၼႆႉ မူၺ်းၶမ်း ဢၢႆႈၶႃႈၶမ်းတီႈမၼ်းတူၺ်းသၼႃႇ ၼၢင်းၶမ်းမၢႆ မၼ်းၼႆႉ တႆႈၼႃႈႁွင်ႈ သွင်ဢႃႈ တႆႈၼႃႈႁွင်ႈ သႃႇ တႆႈႁွင်ႈၼၼ်ႉ မႃးသႃႇ မၼ်းၼႆႉ တႃၶႅင်ႇၵေႃႈ ၸၢင်ႈႁႂ်ႈၽႃႇဢွၵ်ႇမႃး ႁႂ်ႈၵူဝ်သဵဝ်ႈ ႁဵတ်းၼႆ သုတ်းမၼ်းတႃ ဢၼ်ႁဵတ်းမႂ်ႇဢႃႈ ဝၼ်းၼႆႉ ၼၢင်းသႅင်ၶိူဝ်း ပဵင်း ဝေႇသႅင်ၶိူဝ်း ၽြႃးမၼ်းသႃႇ ၽူႈယႂ်ႇၵူၼ်းလူင် ၸူမ်းသိူဝ်း မွၵ်ႇလၢတ်ႈၶေႃႈၵႂၢမ်းယဝ်ႉ ပီႈၼွင်ႉတႆးၶွမ်း မွၵ်ႇလၢတ်ႈၶေႃႈၵႂၢမ်း ၸူမ်းၶွပ်ႈၸႂ်ယူႇ။ တၢင်းလူင် မႂ်ႇသုင်ၶႃႈ ဝႃႈသေ ၵဝ်ဢႃႈ ၶဝ်ဝႃႈယဝ်ႉ ႁဝ်းဢႃႈ တင်းမိူင်းတၼၢႆး မိူင်းၶၢင် မိူင်းသိမ်းၽေႃႇ ၵၼ်မႃးၼႃႇ ပေႃးၸၢင်ႈၵေႃႈ ႁဝ်းဢႃႈ ဢူႈမႃးမိူင်းၶွမ်ႇ မႃးမိူင်းၶွမ်ႇ ဢူၺ်း သိုၵ်းၶၢင်ႁဝ်းၼႃႇ ဢၼ်ႁဝ်းဢႃႈ တင်းလူင် မၢၼ်ႈမိူင်းတင်းလူင် ၶိုၼ်းတင်းလူင် သွတ်ႇပိူဝ်ႈၸီႉ ထိုင်မႃးတၼၢႆးၼႃႇ တႄႇမိူင်းတၼၢႆးႁၼ်ႁဝ်းဢႃႈ 50 ပၢႆပီ ထိုင်မႃးယဝ်ႉ။ ၸိူင်ႉၼႆ ပီၼႆႉၸင်ႇ တႄႇၸွႆႈၼႆႉ ၸၢင်ႈဢဝ်ႁဝ်း တႄႇၸွႆႈၼႃႇ လႃႈလႃႈထႅဝ်ႁဝ်း ၶဝ်တေၵေႃႈ ၽူၵ်ႇမၼ်း သႅတ်ႈတွႆႇမႃးသေ ၸဝ်ႈၼွႆႉၸၢၼ်ႇဢွင်ႇ ပီႈၼွင်ႉတႆးၶမ်းတီႈလူင်။ ပီႈဢၢႆႈလူင်ႁဝ်း ပီႈၸၢႆးၶိူဝ်းလဵဝ်။ ဢေႃႈၶႃႈ ၼပ်ႉယမ်ထိုင် ၽူႈယႂ်ႇၵူၼ်းလူင်ႁဝ်းၶႃႈ တွၼ်ႈၼႂ်းတၢင်းၸဵင်ၼႆႉ ပီႈပႃး ၸိူဝ်းဢၼ်မႃးၶိုၼ်ႈမႃးႁွတ်ႈ မႃးႁူပ်ႉထူပ်းၵၼ်တီႈႁဝ်းၶႃႈ ၼႂ်းပၢင်ႁူပ်ႉထူပ်း မူၼ်ႈမူၼ်ႈသိူဝ်းသိူဝ်း ပီႈၼွင်ႉတႆးႁဝ်း လႆႈၸုင်ၸၼ်မိုဝ်းသေလႄႈ လႆႈမႃးႁူပ်ႉထူပ်းၵၼ်ၼႆႉ ႁဝ်းၶႃႈ ဢၼ်ၼႆႉ တၢင်တူဝ်ပီႈၼွင်ႉတႆးလူင်သေလႄႈ ပီႈၼၼ်ႉ ပဵၼ်ဢၼ်ယိၼ်း ၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်သေဢမ်ႇၵႃး ဢဝ်ၼႆႉၵႂႃႇဝႃႈ တႃႇမိူဝ်းၼႃႈၵေႃႈ ႁဝ်းၶႃႈ ႁႂ်ႈလႆႈႁူပ်ႉထူပ်းၵၼ်သေဢမ်ႇၵႃး ႁႂ်ႈၾိင်ႈငႄႈၾိင်ႈထုင်း ၽႃႇသႃႇ သႃႇသၼႃႇ လိၵ်ႈလၢႆးၾိင်ႈငႄႈ ႁႂ်ႈမၼ်းႁိူဝ်ႈႁိူင်းပိူင်းသႂ်သေလႄႈ ႁဝ်းၶႃႈလႆႈၸုင်ၸၼ်မိုဝ်းသေလႄႈ ႁဵတ်းသၢင်ႈၵႂႃႇ ၶိုၼ်ႈၼႃႈၵႂႃႇၼၼ်ႉလႄႈ ပဵၼ်ဢၼ်ပုၼ်ႈၽွၼ်း တႆးႁဝ်းၵူႈၵေႃႉၵူႈၵူၼ်းၶႃႈ။ ၼွင်ႉသၢဝ်တႆးၶမ်းတီႈလူင် မိူင်းၵူႇတႂ်ႈ လုင်းသွၼ်တၶၢင်ႇၼမ် ဢၢႆႈမႃးၼႆႉ ပူႇသွၼ်ႁဝ်းၶဝ် မႂ်ႇ ဢဝ်မႂ်ႇထိုင်မႃးၼႆႉ ၵႆႉဝႃႈႁဝ်းၶဝ်ၵေႃႈ တၢၼ်ႇတႃႇတၶႃႈယဝ်ႉ ၸိူင်ႉၼႆ။ ဢၢႆႈ တူၺ်းၶႃႈယဝ်ႉလႄႈၼေႃႈ ၵေႃႈၸင်ႇလႆႈၼႃႈၸီႉမႃး ၽိုၼ်ႉမႃး ဢဝ်ၽိုၼ်ႉမႃးလႆႈၼႆၶႃႈယဝ်ႉ။ ၼႆႉၸဝ်ႈမူးလူင်းထူၼ်ႈၼႆႉၵေႃႈ မႃးယင်းမႃးၼႆႉ ၵႃႈလင်တႃႇပၢႆႇမႂ်ႇ တူၺ်းၶုၼ်ၼုမ်ႇၶဝ် တူၺ်းၶိင်းၶဝ်လႃႈ တႃႇတႆးၶမ်းတီႈၶဝ် ၶဝ်ၸိူင်ႉၼၼ်ၼေႃႈ။ ႁဝ်းလႆႈၸီႉတၵတ်ႉၵႆႉၵၼ်ၼႆႉ တႁဵတ်းဢမူႉတႆးႁဝ်းၼႆႉ ၸီႉတႃႇ ဢဝ်မႃးမႂ်ႇ ၼၵ်းယႂ်ႇၸီႉၼေႃႈ။ ၼွင်ႉၸၢႆးႁဝ်း ၸၢႆးၶမ်း ပီႈၼွင်ႉတႆးၶမ်းတီႈလူင် မိူင်းပူႇတႂ်ႈ။ လွၵ်ႇဝၼ်းၼႃႇၶဝ် မႃးငႃးပူၼ်ႉမႃး လွၵ်ႇမႃး မႄႈဝူၺ်းသီးမႃး မႃးဢီႈဢေႃႈ။ ႁဝ်းၵေႃႈႁၼ်မႃးၶႃႈ ၸိူင်ႉၼႆ ၸိူင်ႉၼႆႁၼ်ၼႆ ၼႆႉဢႃႈ။ ႁဝ်းၵေႃႈ မႃးပူၼ်ႉမႃး ဢေးလူင်းၶႃႈ ၸိူင်ႉၼႆ ဢၼ်ဝႃႈႁဵတ်းႁဝ်းၵျၢင်ႉႁဝ်းၵေႃႈ ဝႃႈၼႃႇ တင်ႈမႃးမႂ်ႇ ၶိုင်ႈၵၼ်ၵေႃႈ ၼႆႉဢႃႈ ႁဝ်းမႃး ႁႅင်းႁႅင်းၶႃႈ ၸိူင်ႉၼႆ ႁႅင်းႁႅင်းၶႃႈၼႃႇၵေႃႈ တႆးၶမ်းတီႈႁဝ်း ၵူၼ်းၵေႃႈ ဢေးၶႃႈ ၸိူင်ႉ တႃႇမိူင်း 4000 ယင်းၼႃႇ ၵေႃႈ မႂ်ႇ 4000 ၼႆႉ ယင်းၼႃႇၶႃႈ 3000 ပၢႆၼႃႇ ၼမ်ယင်းၼႃႇၶႃႈၼႃႇ။ ဢၢႆႈၶဝ်ၵေႃႈ 3000 ပၢႆၼႃႇ ယင်းၶဝ်ၵေႃႈ တင်ႈၽၼ်းပိုၼ်ႉ ပႃးပူၼ်ႉမႃး ဢၼ်ငၢႆႈယင်းၼႃႇၶဝ် ၶိုင်ႈၵၼ်ယႃႉ တႆးႁဝ်း ၸွမ်းၼႃႇၶႃႈ။ ငၢႆႈယႃႉ ၶဝ်ဝႃႈၼႆႉ မၼ်းမႃးယႃႉ လွၵ်ႇဝၼ်းၶဝ်မႃး ၵဝ်ၶႃႈ ၶႃႈသႂ်ႇႁႅင်းၼႃႇ ၶဝ်ဝႃႈ မၼ်းမႃးသႂ်ႇႁႅင်းၵၼ်သူၶႃႈၼႃႇ ၸင်ႇၼႆ ၶဝ်ဝႃႈၼႆႉ ယႃႉ ပႃးမႃးယႃႉ မႂ်ႇဢေႃႈ လူင်းႁဝ်းၸဝ်ႈၼႃႇ။ ၶူးသွၼ်လူင် ၸဝ်ႈပၢႆးမွၼ်း ပီႈၼွင်ႉတႆးယူၼ်း City สระบุรี City อาจารย์ ออก พงศธร แสงทอง and everybody นั้นเป็น student กาสอนฟ้อน สอนลาย ၽူႈယႂ်ႇ ပီႈၼွင်ႉတႆးၶမ်းတီႈလူင် တီႈၼမ်ႉသၢႆး။ ไป ไม่ออก คำที่ได้ วิชลี เหมือนกันนะ ၽြႃးတၵႃႇလူင် ပီႈၼွင်ႉတႆးၶမ်းတီႈလူင် ၼမ်ႉသၢႆး။ ၵဝ်ၶႃႈၵႃႈၼႆႉၵေႃႈ မိုဝ်း 10 လဵဝ် ဝႆႉမႃးတီႈၶႃႈယဝ်ႉ တင်းမိူင်းၼႆႉ။ သႃႇထုၶႃႈ။ မိူင်းလူင်တူင်ႇႁဝ်း သဝ်းယႃႇၼီႈၽႅဝ် သူၵေႃႈမဝ်းတူႈၼင်ႇမိူဝ်ႈၼၼ်ႉဢိူၺ်း။ ငၢႆႈဝႃႈ ႁူမ်ႈၵၼ်ဢဝ်တူႈ တမ်ႈဝႃႈ လွမ်သူၽၼ်းႁဝ်း။ မိူင်းလူင်တူင်ႇႁဝ်း သၢင်ႇယႃႇဢိူၺ်း တီႈၽႅဝ် သူၵေႃႈမဝ်းတူႈၼင်ႇမိူဝ်ႈငႃႈ။ ငၢႆႈယႃႇပိူၼ်ႈၶဝ်မႃးဢူးမူတ်းၼၼ်ႉမႃး ၼႆဝႃႈ ႁဵတ်းႁႃလွမ်သူယဝ်ႉ။ မိူင်းလူင်တူင်ႇႁဝ်း သဝ်းယႃႇၵူႈပီႈ တင်ႈဝႆႉၶမ်ႈပွတ်းဝႃႈ သႂ်ႇမၢဝ်းသၢဝ် ယုမ်ႇၼုင်ႈၽႃႈလိူင်ဝႆႉ ၵႃႈပၼ်ၸွင်ႇ။ မိူင်းလူင်တူင်ႇႁဝ်း သၢင်ႇယႃႇဢိူၺ်း ၵူႈပီႈ တင်ႈပွတ်းဝႃႈ ပွႆႇၵီႈ မၢဝ်းသၢဝ် မၢဝ်းၶီႈဝီႈ ႁူဝ်တၢင်ႇမၼ်းငႃး သီႇဢွၵ်ႇပွႆႇၵႃႈယဝ်ႉ။ သႅၼ်ၵေႃႇသႃႇဢိူၺ်း တီႈတူင်ႇမိူင်းၶမ်းႁဝ်း မိူဝ်ႈၼႆႉႁဝ်းၸမ် တင်ႈပွႆႇသၢင်ႇၵႅၼ်ႇလူင် တီႈမိူင်းဝူၺ်ႇသရီႇ ၼႆသေႁဝ်း ပီႈၼွင်ႉလၢႆမၢၼ်ႈလၢႆၼႃး ႁူမ်ႈႁူပ်ႉထူပ်းၵၼ်ယဝ်ႉ သႂ်ႇ။ ပီႈၼွင်ႉတႆးႁူပ်ႉထူပ်းၵၼ်ၼႆႉ ယဝ်ႉတူဝ်ႈလီငၢမ်းၵႂႃႇ ၶၢဝ်းယၢမ်းၵၢင်ၶမ်ႈ 10 မူင်းယူႇဢေႃႈ။ ႁႂ်ႈလႆႈမူၼ်ႈသိူဝ်းၸွမ်းသေၵမ်း။ မႂ်ႇသုင်ၶႃႈ။